ສະບາຍດີພໍ່ແມ່ພີ່ນ້ອງ ສະບາຍດີກັບບັນຍາກາດແລງໆ ໃນຊ່ວງນີ້ ໃນຕອນນີ້ບ່າວອາທິດກະມາແຕ່ເຮັດງານເນາະ ກັບທີມງານ ທີມງານເນາະ ແລ້ວກະພາກັນມາແວະແມ່ນ້ຳອີ່ຫຍັງບຸ ນ້ຳຂອງບໍ່ ຫຼືນ້ຳຫຍັງ ນ້ຳໃຫຍ່ແທ້ ຢູ່ທີ່ສະໝຸດປາການ ອຳເພີບາງພີ ບາງພີ ສະໝຸດປາການ. ທີມງານເພິ່ນທັງມົດງົມຫອຍ ທັງຈັບປາເລີຍ. ບາງຄົນກໍຫວ່ານແຫແໝ ຄັກອີ່ຫຼີ. ເອົາໝົດເລີຍ ໝົດເລີຍ. ເຮໂດ ໄດ້ຫຼາຍບໍ່? ຫຼາຍດີ. ໂອ້ຍ ຫຼາຍດີ ຍັງ ເດືອນໃດວ່າຊິມາຫານະ ເຕັມຖັງເນາະ ພວກນີ້ ໂອ້ຍ ຫອຍຫຍັງແຫຼະ ຄືຊິມາໜ່ວຍນ້ອຍແທ້? ໜ່ວຍໃຫຍ່ກໍມີ. ທາງນີ້ ທາງນີ້ຄືເຂົາຫາ ທາງຝ່າຍນັ້ນກໍເກັບເອົາໃບກະຖິນຝ່າຍນະ. ໂອ້ຍ ໝາກຫອຍນີ້ ພາສາບ້ານເຈົ້າຮ້ອງວ່າຫຍັງ? ບໍ່ໂດ ໝາກຫອຍນີ້ ຊິໄປຫາທາງພຸ້ນລະ. ຮະ? ອີມິວ? ພາສາມຽນມາ ມິວບໍ່? ໂອ້ຍ ຫວ່ານແຫ ຫຼືຫວ່ານດຶກແຫຖິ້ມແມ່ນບໍ່? ເອີຍ ໂອ້ ທີມງານນະໄປພຸ້ນ ໄປມົດເອົາຢູ່ພຸ້ນ ຢູ່ບ່ອນລະບາຍນ້ຳພຸ້ນຕິເບາະ. ໄປແລ້ວ ໄປແລ້ວ. ທາງນີ້ເຂົາເຈົ້າກໍມາຕຶກເບັດ ຄົນໄທ ຈັກຄົນໄທທາງໃດແດ່ເນາະ ກະຄົນໄທຫັ້ນແຫຼະ ຢູ່ໄທເນາະ. ໂອ້ຍ ເຂົາເຈົ້າໄປຕຶກເບັດ ເລາະຕາມເສັ້ນນັ້ນເລີຍ ຂີ່ລົດໃຫຍ່ມາ. ໂອ້ ທາງຝັ່ງນັ້ນກໍມີ. ໂອ້ ຍາມມື້ແລງບັນຍາກາດດີໆວ່າຊັ້ນ. ນີ້ ຜູ້ສາວພະມ້ານີ້ຫາຫຍັງ? ຜູ້ສາວພະມ້າ ເອົາຫຍັງເອ? ຫາອະໄລ? ໂອ້ ຫາຜັກເນາະ. ຄັກໆໆໆ ເສຍດາຍແຕ່ແມ່ບ້ານບໍ່ໄດ້ມານຳນະມື້ນີ້ ໄປງານຄົນລະບ່ອນ. ໃນຂອງຊິປະມານນີ້ ມີຕຸກນ້ຳມີຫຍັງແດ່ແຫຼະ ເພາະວ່າມັນຢູ່ໃກ້ທາງໃຫຍ່ ຖະໜົນໃຫຍ່. ນີ້ໆໆໆ ເອົາດິ ງາມໆ ສວຍງາມມາກເລີຍ. ໂອ້ ຄົນມຽນມານີ້ກໍກິນຫອຍເປັນເນາະ ຄົນມຽນມາເນາະ. ອັນນີ້ເຮົາເອົາລາບໄປຕົ້ນນີ້ອະລ່ອຍ. ອີຫຍັງນີ້? ເອົາລາບໄປລວກ ປານາເຮົາເອົາໄປລວກກິນກັບນ້ຳພລິກອະລ່ອຍ. ໄປລວກ? ແມ່ລວກ. ໂອ້ ເອົາ ຖືເອົາໄວ້ ຖືເອົາໄວ້. ຫ້ວຍ ແຫຫາຍ ແຫຫາຍ ຫາແຫກ່ອນ. ຢູ່ພຸ້ນນະແຫວງ ຢູ່ພຸ້ນແຫນະ ຢູ່ພຸ້ນ ຢູ່ພຸ້ນ. ຕອນຫວ່ານນະ ຂ້ອຍເຫັນ ຈະຫວ່ານດຶກໄປພຸ້ນເລີຍ. ຄົນມາງົມແລ້ວຈຸນີ້. ອັນໃດບໍ່ຫອຍຫັ້ນ? ໄປຫ້ວຍ ເຮີ້ຍ ເທີ ນີ້ລາຍນີ້ ເຮີ້ຍ ແຕ່ລາຍ ນີ້ ນີ້ເຕັມຢູ່ນັ້ນ. ເອີ ຕາບັກເລ່ເດ້ ເບິ່ງດີໆຫັ້ນໂຕ. ຫອຍເຊີຣີ ຫອຍເນົ່າບໍ່ຈັກອະ. ມັນຈະເປັນຫອຍເນົ່າຢູ່ໃສ? ໂອ້ ພຸ້ນໆ ລຶກ ຫອຍເນົ່າເຈົ້າຕີນີ້ ນີ້. ໂອ້ ບັກໃຫຍ່ເລີຍ ຄັກໆໆ. ອັນນີ້ ຍອດໆ ອັນນີ້ງາໄມ້ຮະ ອັນນີ້ກໍແມ່ນ ຫຍັງ ມັນເນົ່າບໍ່ຮະ? ມັນຜຸຢູ່ນີ້ ເອີ ອັນນີ້ກໍໃນງາໄມ້ ເປັນຫອຍຈູບນະ ເບິດຫັ້ນເລີຍ ເບິດງາເລີຍນີ້. ຫອຍຈູບແຮງອ່ອມຄັກເລີຍ. ເອີ ມັນຢູ່ແຖວຄັກຫັ້ນແຫຼະ ຫຼາຍນີ້. ມັນຢູ່ແຖວຫົກ. ໝົດແມ່ງເອີຍ. ໂອ້ ເຕັມເລີຍ ກອງຄັກເລີຍ. ນີ້ ເອີ ມັນຕົກ ໂອ້ ນີ້ມັນຢູ່ແນວນີ້ເນາະ. ອຸ້ຍ ນ້ອຍໆ ບໍ່ໃຫຍ່ປານໃດ. ມັນພີເນາະ ມັນພີດີ. ໂອ້ ຕົກໝົດແມ່ງເອີຍ. ໂອ້ ໂຕໃຫຍ່ເຮີ້ຍ. ໃຫຍ່ເລີຍ ດຳຄືລືເລີຍ. ບັດມາທຸກເທື່ອນະ ຄືຈະວ່າໄດ້ເປັນກະຄຸພຸ້ນແໝ ກະຫອຍນີ້ ມາລອບນີ້ບໍ່ຄ່ອຍໄດ້. ພໍແລ້ວ ພໍແລ້ວ. ນີ້ ຫອຍນີ້. ໜ່ວຍບໍ່ໃຫຍ່ປານໃດ. ໂອ້ ຕາຍ ຕາຍ. ໂອ້ ມີຢູ່ເດີ. ໂອ້ຍ ເກັບໝາກກະທິນກ່ອນບາດນີ້ ເກັບໝາກກະທິນມາກິນກັບຕຳບັກຫຸ່ງເຮົາ. ເພິ່ນບໍ່ໄດ້ຫາຫອຍ ບໍ່ໄດ້ເອົາຫອຍອະ ມັນຍາກ ເລີຍບໍ່ເອົາ. ໄດ້ປາເລີຍເດ້ ມີປາແລ້ວ ເຂົາຈະເອົາປາໃຫ້. ທີມງານໄດ້ປາແລ້ວມາແບ່ງກັນ ປາຈັກເຂົາເຈົ້າເອົາມາແຕ່ໃສ. ເອີ ປາກໍບໍ່ຈັກຫຼາຍຊິເຮັດກິນ ແຕ່ບໍ່ຄືຢູ່ບ້ານເຮົານະ. ບ້ານເຮົາໃຄແດ່ ເຮັດກິນຄັກດີ ສະດວກສະບາຍ. ອັນນີ້ຢູ່ຫ້ອງເຊົ່າມັນກໍຍາກ ເຮັດຫຍັງກໍໄດ້. ບາງຄົນກໍເຫັນກໍວ່າ ເອີ ເຮັດກິນຢູ່ບ່ອນນອນວ່າຊັ້ນ. ຈັກຊິວ່າແນວໃດເນາະ ມັນເປັນຫ້ອງເຊົ່າ ຈະບໍ່ເຮັດຢູ່ບ່ອນນອນ ຈັກຊິເຮັດຢູ່ໃສ. ນີ້ມີແຕ່ລູກໃຫຍ່. ມານຳກັນຫຼາຍໆຄົນລະບັດນີ້. ດຽວເປີດຟາມກໍລອງອີກ ເປີດຟາມກ່ອນ ເອົາຕະປູນັ້ນ ເອົາຂຶ້ນມາ ຂຶ້ນມາ. ອໍ ໄດ້ຫຼາຍເຕີບແລ້ວ ສອງຄົນມາກ່ອນໄດ້ບັກຫຼາຍໜຶ່ງ ເຄິ່ງຄຸແລ້ວ ເຄິ່ງຖັງດຳແລ້ວ. ທາງໃດເຮັດຄັກອີ່ຫຼີທາງນັ້ນ ເອົາກ່ອງໂຟມຂີ່ຄຸ ເອົາຄຸຂີ່ກ່ອງໂຟມເລີຍ. ເອົາແລ້ວ ຍົກແລ້ວບັດນີ້ ຍົກແລ້ວ ຍົກແລ້ວ ຍົກເລດເລີຍບັດນີ້. ຜູ້ໃດ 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 ອັນນັ້ນນະ ເອີ ເອີ ນັ້ນແຫຼະ. ເປີດເປັນເປີດເລີຍ. ໂອ້ຍ ຕະປູອັນຕະລາຍ ອັນຕະລາຍ. ໂອ້ ທາງນັ້ນແກ່ເອົາເລີຍທາງນັ້ນ. ໂຕບໍ່ຫາ ໂຕບໍ່ກິນບໍ່ຫອຍ? ບໍ່ ເມຍບໍ່ມັກຫອຍ. ຂ້ອຍໄດ້ປາແລ້ວເດ້ ຂ້ອຍພໍແລ້ວ ເອົາປາກໍພໍແລ້ວຂ້ອຍ. ປາແລ້ວ. ເອີ ປານິນ. ມັນຕິດໄດ້ຮອດອັນຖັງນ້ຳຕິ. ປາດ ໝູ່ໄປຮອດທີບ ກໍເພິ່ນຍັງມາເກັບຫອຍຢູ່ນີ້ ຍັງມາງົມຢູ່ນີ້ຢູ່. ດູ ດູ ດູ. ປາດ ຊະມາຫຼາຍແທ້ນະ. ໂອ້ຍ ເອົາຂຶ້ນມາໂຄກພີ້ໄປໄດ້ ກໍຊິເກັບຊ່ອຍນີ້ເຫາະ. ເອົາຂຶ້ນມາເທິງບໍ່ໄດ້ບໍ່ ຊິເກັບຊ່ອຍນີ້. ເອີ ມາ ຂຶ້ນມາ ຂຶ້ນມາ ພຸ້ນ ຫອຍພີ່ນ້ອງ. ປາດໂຕ. ໂອ້ຍ ບໍ່ໄດ້ ບໍ່ໄດ້ ເອີ ບໍ່ໄດ້ກໍບໍ່ເປັນຫຍັງ ໄດ້ຢູ່ບໍ່? ຫ້ວຍ ເອົາຂ້າງນີ້ຂຶ້ນມາ. ໂອ້ຍ ເຫ່ຍໄປແລ້ວ. ຮະ? ຈັບໃຫ້ໜ່ອຍເນາະ. ຮະ? ຈັບໃຫ້ໜ່ອຍ. ຈັບຈະໄດ້ຊິຕົກກັນນີ້. ເອົາຂຶ້ນຮູ້ເຫລອ? ໄມ່ໄດ້ ໄດ້ແຄ່ນີ້ແຫຼະ. ໄດ້ແລ້ວ ເອົາຊ່ຳນີ້ລະ. ພີ່ນ້ອງ ຫອຍ ຂະໜາດວ່າເຫ່ຍລົງເປັນເຄິ່ງແລ້ວເດ້ນີ້ ລ່ວງລົງເປັນເຄິ່ງໜຶ່ງແລ້ວພຸ້ນ. ໃຊ່. ອໍ ຫອຍນີ້ແຫຼະແຊບເນາະ ຫອຍນ້ອຍນີ້ແຊບ. ແຊບ. ຫອຍໃຫຍ່ລະບໍ່ແຊບກະທໍ່ຫອຍນ້ອຍນີ້ດອກ ມັນຫຼາຍຊື່ໆແມ່ນບໍ່? ແຊບ. ກະເຈົ້າເອົາເມືອນີ້ ເຈົ້າຊິເຮັດແບບໃດກິນ ເມນູໃດ? ໂອ້ ມີເມນູແລ້ວ. ຮະ? ມີເມນູແລ້ວ. ຄິດວ່າຈະທຳອະໄລ? ອະໄລວະ? ອະໄລ? ອົບ ອົບ ຫຼື ອ່ອມ ຫຼື ຕົ້ມ? ອ່ອມ ອ່ອມກໍໄດ້. ອ່ອມໄດ້ໄໝ? ໄດ້. ໂອ້ ໂອ້ຍ ເສຍດາຍວ່າ ລ່ວງໝົດເລີຍ. ຄົນມຽນມານີ້ອ່ອມຫອຍໄດ້ເນາະ. ໂຕໃຫຍ່. ໂອ້ຍ ນີ້ມັນທັບແຕກເບິດເລີຍ. ເອົາ ເລາະກັບບັດນີ້ ຍ່າງກັບບັດນີ້. ອໍ ໄດ້ຢູ່ປະມານສັກ 3 ໂລໄດ້ບໍ່? ໃຊ່ນີ້. ເອີ ກໍສັກ 3 ໂລໄດ້ບໍ່? ໂອ້ 3 ໂລໄດ້. ຮະ? ຖ້າຫອຍໃຫຍ່ ຫອຍຂົມ. ອັນໃດເນາະ 3 ໂລແມ່ນໄດ້. ໂອ້ຍ ເອົາຕິ ເຂົາເຈົ້າມາຕົກປາ ເລາະລຽບຕາພັງ ທາງນັ້ນກໍເຕັມ. ໂອ້ ຍາຍແຖວແມ່ນເບິດເລີຍ ເປັນຈຸດເປັນຈຸດເລີຍ. ໝາກກະຖິນ ທັງອ່ອນທັງແກ່ປະສົມກັນເລີຍ. ໄດ້ຫຼາຍປານໃດ? ກຳລັງໄປ ກຳລັງໄປ ກຳລັງມາ. ໂອ້ຍ ໂອ້ຍ ໜ່ວຍໃຫຍ່ເລີຍ. ໂອ້ ນີ້ແຫຼະ. ໄປ ກັບບັດນີ້ ໄປຂຶ້ນລົດກັບ ກັບບ້ານເຮົາ. ເປັນຕາມ່ວນນຳເຂົາເຈົ້າອີ່ຫຼີ ນັ່ງຕຶກປາ.